ଜୟ ଜଗନ୍ନାଥ ପିଲାମାନେ, ମୁଇଁ ବଚ୍ଚନ ଆପଣମାନକୁ ସ୍ୱାଗତ କରୁଛେଁ ଆମର ଏଜୁକେସନାଲ ଚ୍ୟାନେଲକେ। ତ ପିଲାମାନେ, ଇତାର ପ୍ରିଭିୟସ୍ କ୍ଲାସରେ ଆମେ ୟୁନିୟନ କାଣା, ଇଣ୍ଟରସେକ୍ସନ କାଣା, ଓକେ, ଡିସ୍କସନ୍ କରିଥିଲା। ଆଜି ଆମେ ଡିଫରେନ୍ସ ଅଫ୍ ସେଟ୍ସ ପଢ଼ମା। ଡିଫରେନ୍ସ କାଣା, ସିମେଟ୍ରିକ୍ ଡିଫରେନ୍ସ କାଣା ଡିସ୍କସ୍ କର୍ମା। ଯଦି ଆପଣମାନେ ପହଲା କରି ଆମର ଇ ଚ୍ୟାନେଲକେ ଭିଜିଟ୍ କରୁଥିବେ, ତେବେ ନିଶ୍ଚିତ ରୂପେ ଭିଡ଼ିଓକେ ଲାଇକ୍ କରବେ, ସାଙ୍ଗମାନଙ୍କର ସହିତ ସେୟାର କରବେ, ଆଉ ଆମର ଇ ଚ୍ୟାନେଲକେ ସବସ୍କ୍ରାଇବ୍ ମଧ୍ୟ କରବେ। ତଦ୍ୱାରା କେନ୍ତା ଏଜୁକେସନାଲ ଭିଡ଼ିଓ ଗୁଡ଼ାକ ଆପଣମାନେ ଗୁଟେ ପରେ ଗୁଟେ ଦେଖିପାରବେ, ପଢ଼ିପାରବେ, ଓକେ। ତ ଚାଲୁନ୍ ଷ୍ଟାର୍ଟ କର୍ମା। ପିଲେ, ଡିଫରେନ୍ସ ଅଫ୍ ସେଟ୍ସ ବେଲେ କାଣା? ଡିଫରେନ୍ସ ବେଲେ କାଣା ରେ ପିଲେ? ଆମେ ଡିଫରେନ୍ସ ବେଲେ କାଣା ପଢ଼ମା ଦେଖା। ଦେଖ, A difference B କେ ସୂତ୍ର ପଦ୍ଧତିରେ ଲେଖିଲେ କେନ୍ତା ହେବା? X such that x belongs to A and x does not belongs to B. A difference B ବେଲେ ହେଲା ରେ ପିଲେ, A ର କେନ୍ ଉପାଦାନ B set ରେ ନାଇଁ ନ, ସେଟା ହଉଛେ A difference B। ବୁଝିପାରଲ? A difference B ବେଲେ କାଣା? A ର କେନ୍ ଉପାଦାନ B set ରେ ନାଇଁ ନ, ସେଟା ହଉଛେ A difference B। Okay, ଠିକ୍ ସେନ୍ତା B difference A ବେଲେ କାଣା? B difference A ବେଲେ ହେଲା B ର କେନ୍ ଉପାଦାନ A set ରେ ନାଇଁ ନ। B difference A ର ଅର୍ଥ ହେଲା B ର କେନ୍ ଉପାଦାନ A set ରେ ନାଇଁ ନ, ସେଟା ହଉଛେ B difference A। ତ B difference A କେ ସୂତ୍ର ପଦ୍ଧତିରେ ଲେଖିଲେ କାଣା ହେବା? X such that x does not belongs to A but x belongs to B। ବୁଝିଲା କି ନାଇଁ? A difference B ବେଲେ A ରେ ଥିବା ଉପାଦାନ ବଟ୍ B ରେ ନାଇଁ ଥିବା, ସେ ଉପାଦାନ ମାନେ ହଉଛନ୍ A difference B set. ଆଉ B difference A set ରେ କେନ୍ କେନ୍ ଉପାଦାନ ରହିବେ? B ର କେନ୍ ଉପାଦାନ A ରେ ନାଇଁ ଥିବା, ଖାଲି B ରେ ଥିବା, ସେ ଉପାଦାନ ମାନଙ୍କୁ ନେଇକିରି B difference A set ତିଆରି ହେବା। ବୁଝିହେଲା କି ନାଇଁ? ତ ଭେନ୍ ଡାଇଗ୍ରାମ ଟିକେ ବୁଝିଦେମା। ଦେଖ, A difference B ର ଭେନ୍ ଡାଇଗ୍ରାମ ଦେଖ, ଇ ପର୍ସନ ଟିକର ହଉଛେ A difference B। କାଣା? ଇନେ ତ A difference B ବେଲେ କାଣା? A ର କେନ୍ ଉପାଦାନ B part ରେ ନାଇଁ ନ। ଆମେ ଜାଣିଛୁଁ ଯେ ଇ ମଝା ଟିକର କାଣା? ଇ ମଝା ଟିକର ହଉଛେ ଇଣ୍ଟରସେକ୍ସନ, କମନ ଏଲିମେଣ୍ଟସ ରହେସି। ଇ ମଝାରେ କାଣା ରହେସି? କମନ ଏଲିମେଣ୍ଟ ରହେସି। ତ A ର କେନ୍ ଉପାଦାନ B set ରେ ନାଇଁ ନ? A ର ଇ ପର୍ସନଟା B set ରେ ନାଇଁ ନ। ଇଟା ହଉଛେ A difference B। ବୁଝିପାରଲ? A difference B କେନ୍ଟା ଯେ? ଠିକ୍ ସେନ୍ତା B difference A ବେଲେ କାଣା? B ର କେନ୍ ଉପାଦାନ A set ରେ ନାଇଁ ନ। ଆମର ଭେନ୍ ଡାଇଗ୍ରାମ ରେ B difference A କେନ୍ଟା? ଇ ପର୍ସନଟା B difference A। ଇ ପର୍ସନଟା ହଉଛେ B ର କେନ୍ ଉପାଦାନ A set ରେ ନାଇଁ ନ। ଓକେ, ତ କ୍ଲିୟର ବୁଝିହେଲା? A difference B ବେଲେ ହେଲା ଇ ସାଇଡଟା, A ର ଉପାଦାନ B ରେ ନାଇଁ ନ, ଆର୍ B difference A ବେଲେ B ର ଇ ସାଇଡଟା, ଯେନ୍ଟା କି B ର ଉପାଦାନ A ରେ ନାଇଁ ନ। ତ ଏକ୍ଜାମ୍ପଲ କିଛିଟା ବୁଝମା ପିଲେ। ଦେଖ, ଏକ୍ଜାମ୍ପଲ କିଛିଟା ବୁଝମା। ଦେଖ, ଏକ୍ଜାମ୍ପଲ 1, ଆମକୁ ଯୁଡ଼େ ସେଟ୍ ଦେଇଛେ। A set ଦେଲା 1, 2, 3, 4, B set ଦେଲା 2, 4। କାଣା କାଣା ଦେଲା? A set 1, 2, 3, 4, B set ହେଲା 2, 4। ତ ଯେତେବେଲେ ଆମେ A difference B କାଢ଼ମା, ତ ପହଲା A set କେ ଲିଖିଦେଲା 1, 2, 3, 4, କମା ଦେଇକିରି ଏଲିମେଣ୍ଟ ମାନଙ୍କୁ ଲେଖିଛେ ଭିତରେ, ଡିଫରେନ୍ସ B set କେ ଲେଖିଲା 2, 4। ତ ପିଲେ, A ର କେନ୍ ଉପାଦାନ B set ରେ ନାଇଁନ ରେ ପିଲେ? A ର ଦେଖ, ଆଗ ପହଲା ଆମେ ଦେଖମା କମନ ଏଲିମେଣ୍ଟ କାଣା ଅଛି ଦୁହି ସେଟ୍ ଭିତରେ। ସବୁବେଲେ କମନ ଏଲିମେଣ୍ଟ କେ ଦେଖିଦେବ, ତ କେନ୍ଟା ନାଇଁନ ଜଣା ପଡ଼ିଯିବା। ତ 2 ଆଉ 4 ଦୁହିନେ କମନ ଏଲିମେଣ୍ଟସ ହେ। 2 ଆଉ 4 ଦୁହିନେ ଅଛେ ଦୁହି ସେଟ୍ ରେ। ତ A ର କେନ୍ ଉପାଦାନ A set ରେ ଅଛେ କିନ୍ତୁ B set ରେ ନାଇଁନ? କେନ୍ ଉପାଦାନ A set ରେ ଅଛେ, B set ରେ ନାଇଁନ? 1 ଆଉ 3। ଦେଖ, ଭଲସେ ଦେଖ, 1 ଆଉ 3ଟା ଖାଲି A set ରେ ଅଛେ, B set ରେ ନାଇଁନ। ସୋ ଆମର 1 ଆଉ 3 ହେଇଯିବା କାଣା? 1 ଆଉ 3 ହେଇଯିବା A difference B set. ବୁଝିହେଲା? A difference B ହେଲା A ର କେନ୍ ଉପାଦାନ B set ରେ ନାଇଁନ, 1 ଆଉ 3। 1 ଆଉ 3 ଦୁଇଟା ଏଲିମେଣ୍ଟ A set ରେ ଅଛେ ବଟ୍ B set ରେ ନାଇଁନ। ଠିକ୍ ସେହିପରି ଦେଖ, ଭେନ୍ ଡାଇଗ୍ରାମ ଟିକେ ବୁଝିଦେମା। ଭେନ୍ ଡାଇଗ୍ରାମ ରେ ଦେଖ, କଟା ହେଇଛେ A set ରେ, ଇ ଗୋଲଟା A set ହେ, ଇତାର ଏଲିମେଣ୍ଟ କାଣା? 1, 2, 3, 4 ଅଛନ୍। ଦେଖ, ଇ A set ର ଗୋଲ ରେ 1, 2, 3, 4 ସବୁ ଅଛନ୍। ଦେଖ, B set ରେ କାଣା ଅଛନ୍? B set ରେ ଓନ୍ଲି 2, 4 ଏଲିମେଣ୍ଟସ ଅଛନ୍ B side ର ସେଟ୍ ରେ। ତ A difference B କେନ୍ ପର୍ସନଟା A difference B କହିଥିଲି ମୁଇଁ ତମକୁ, ଇ A ର କେନ୍ ଉପାଦାନଟା B ରେ ନାଇଁନ, ଇ ପର୍ସନଟା ହଉଛେ A difference B, ଯେନ୍ଟା କି 1, 3। କାଣା? 1, 3 ଆସି ଯାଉଛେ ଆମର A difference B ରେ। ଠିକ୍ ସେନ୍ତା B difference A କାଣା ହେବା? B difference A, ଇ ପର୍ସନଟା B difference A ହେବା, ଯେନ୍ଟା କି B ର କୌଣସି ଉପାଦାନ ବି ଏନ୍ତା ନାଇଁନ, ଯେନ୍ ମାନେ କି ଖାଲି B ରେ ଥିବେ, A ରେ ନାଇଁନ। ସୋ B difference A ଇନେ ଫାଇ ହେବା। ତ ଦେଖୁନ୍, ଦେଖ, B set କେ ଲିଖିଦେଲା 2, 4 ପହଲା, ଡିଫରେନ୍ସ A set କେ ଲିଖିଦେଲା 1, 2, 3, 4। ତ ପିଲେ, B ର କେନ୍ ଉପାଦାନ A set ରେ ନାଇଁନ ରେ? B ର ଦେଖ, 2 ଆର୍ 4 ଦୁହି ଉପାଦାନ କେ ଦୁହି ଉପାଦାନ A set ରେ 2, 4 ଅଛନ୍। ତ B ର ଏନ୍ତା କୌଣସି ଉପାଦାନ ନାଇଁନ ଯେନ୍ଟା କି B ରେ ଖାଲି ଥିତା, A ରେ ନାଇଁ ଥିତା। ତ ଆନ୍ସର କୌଣସି ଏଲିମେଣ୍ଟ ନାଇଁ ବାହାରବାର, ସୋ ଫାଇ ହେଲା। କାଣା ହେଲା ଆନ୍ସର? ଫାଇ। ତ B difference A କାଣା ହେଇଗଲା? B difference A ଫାଇ ହେଇଗଲା। କୌଣସି ଉପାଦାନ ବି ଏନ୍ତା ନାଇଁନ ଯେନ୍ଟା କି B ରେ ଥିବେ, A ରେ ନାଇଁନ। କ୍ଲିୟର? B difference A ଫାଇ ହେବା ବା ଶୂନ୍ୟ ସେଟ୍ ବୋଲସୁଁ। ଆମେ ତାକେ କେନ୍ତି ଲେଖସୁଁ? ଏନ୍ତି କି ବି ଲେଖିପାରା, କୁଟିଳ ବନ୍ଧନୀ ଦେଇକିରି ମେଲା ଛାଡ଼ିଦେଲେ ବି ସେଟା ହଉଛେ ଫାଇ କେ ରିପ୍ରେଜେଣ୍ଟ କରସି। ଓକେ, ଫାଇ ହଉଛେ କାଣା? ଶୂନ୍ୟ ସେଟ୍, କୌଣସି ଉପାଦାନ ନାଇଁନ B difference A। Clear? ଆଉ ଗୁଟେ ଏକ୍ଜାମ୍ପଲ ବୁଝମା। ଦେଖ, ଆଉ ଗୁଟେ ଏକ୍ଜାମ୍ପଲ ବୁଝମା। ତ A set ଦେଲା x such that x is divisible by 2। X is divisible by 2। ଗୁଟେ ସେଟ୍ ଦେଲା ଯେ X ଟା ଡିଭିଜିବଲ୍ ବାଇ 2 ହେବା। ତ A set କେ ଲେଖିଲେ କାଣା ହେବା ପିଲେ? A set କେ ଲେଖିଲେ ଦେଖ, 0, 2, 4, 6, 8, -2, -4, -6, -8, ପଜିଟିଭ୍ ନେଗେଟିଭ୍ ଦୁଇଟା ଲେଖିଛେ। ତ ଇ ସଂଖ୍ୟା ମାନେ କାଣା 2 ଦ୍ୱାରା ବିଭାଜ୍ୟ ଜାଣିଛୁ ଆମେ, 2, 4, 6, 8, ଏଟା ସବୁ 2ରେ ବିଭାଜ୍ୟ ହେସି। ତ A set ହେଲା ଏଟା। B set କାଣା? ଡିଭିଜିବଲ୍ ବାଇ 3, 3 ଦ୍ୱାରା ଡିଭିଜିବଲ୍ କାଣା? 3, 6, 9, 12, 15, 18, 3ର ଗୁଣିତକ ମାନେ -3, -6, -9, -12, ନେଗେଟିଭ୍ ବି ଡିଭିଜିବଲ୍ ହେଇପାରବା। ତ A set ଆଉ B set ଜାଣିପାରଲା ଆମେ। ତ ଆମକୁ A difference B କେତେ ହେବା ପଚରିଛେ। A difference B କେତେ ହେବା ରେ ପିଲେ? ଦୁହି ସେଟ୍ କେ ପହଲା A set କେ ଲେଖିଦେବ, ତାରପରେ ଡିଫରେନ୍ସ ଦେଇକରି B set କେ ଲେଖିଦେମା, ଷ୍ଟେପ୍ ବାଇ ଷ୍ଟେପ୍ କରମା, ଓକେ। ତାରପରେ A ର କେନ୍ ଉପାଦାନ ପିଲେ B ରେ ନାଇନ? A ର କେନ୍ ଉପାଦାନ B ରେ ନାଇନ? ଦେଖ, ଭଲସେ ନିହା କର। ତାକର ଭିତରେ କମନ୍ ଏଲିମେଣ୍ଟ କାଣା କାଣା ଅଛେ ଆଗ ଦେଖିଦେବ ସବୁବେଲେ। କମନ୍ ଏଲିମେଣ୍ଟ କାଣା କାଣା ତାକର ଭିତରେ? ଦେଖ, 6, 6ଟା ଅଛେ କି ନି ଦୁହି ସେଟ୍ରେ? 6 ଅଛେ। ତାରପରେ 12 ବି, 12 ରହିପାରବା, 12 ବି ଅଛେ ଦୁହି ସେଟ୍ରେ। ତାହେଲେ 6ର ଗୁଣିତକ ମାନେ ଆଉ କେନ୍ଟା ଅଛେ ଦୁହି ସେଟ୍ରେ? 6, 12, ତାରପରେ ଇଆଡ଼େ ବି ହେନ୍ତା -6 ରହେବା, -12 ରହେବା କମନ୍ ଏଲିମେଣ୍ଟ ଦୁହି ଭିତରେ। ତ ଇ ଏଲିମେଣ୍ଟ ମାନକୁ ଛାଡ଼ି ଦେଇକିରି ବାକି ଯେନ୍ ଏଲିମେଣ୍ଟ ମାନେ A ସେଟ୍ର ରହେଲା, ସେଟା ହେବା ଆମର ଆନ୍ସାର। କମନ୍ ଏଲିମେଣ୍ଟକେ ଛାଡ଼ି ଦେଇକିରି A ସେଟ୍ର ବାକି ଉପାଦାନ ମାନେ ଯେନ୍ଟା କି ଆନ୍ସାର ହେଇଯିବା। ତ କାଣା ହେଇଯିବା ଆନ୍ସାର? ଦେଖ, 2 ହେବା, 2 ଖାଲି A ସେଟ୍ରେ ଅଛେ, B ରେ ନାଇନ। 4, 8, 10, 14, 16, ଏ 6 ହେଲା, 12 ହେଲା, 18, ଇ ସଂଖ୍ୟା ମାନକୁ ଛାଡ଼ିଦେଲେ ବାକି ସବୁ ହେଇଯିବା ଆମର ଆନ୍ସାର। A difference B ରେ ଯିବା, ବୁଝି ହଉଛେ? ଓକେ, 6ର ଗୁଣିତକ ମାନକୁ ଛାଡ଼ିଦେଲେ ବାକି ସବୁ ହେଇଯିବା ଆନ୍ସାର A difference B। Okay, ତ 2, 4, 8, 10, 14, 16, ଏଟା A ରେ ଖାଲି ଅଛେ, B ରେ ନାଇନ। ବୁଝିଲା? ଖାଲି A ର ଉପାଦାନ ମାନକୁ ଆମକୁ ଲେଖବାର ଅଛି, ମନେ ରଖିଥ, A ର ଉପାଦାନ ମାନକୁ ଖାଲି ଲେଖବାର ଅଛି, ଯେନ୍ଟା କି B ରେ ନାଇଁ ଥିବା। ତ ପିଲେ ଦେଖ, ଆନ୍ସାର ହେଇଯିବା କାଣା? ଆନ୍ସାର ହେଇଯିବା even number not divisible by 3। ଯେନ୍ ଇଭିନ୍ ନମ୍ବର ମାନେ 3 ଦ୍ୱାରା ଡିଭିଜିବଲ୍ ନାଇଁ ହେଲେ ସେଟା ହେଇଯିବା ଆନ୍ସାର। 3 ଦ୍ୱାରା ଡିଭିଜିବଲ୍ ନାଇଁ ହେଲା ଇଭିନ୍ ନମ୍ବର ମାନେ ସବୁ ହେବା ଆନ୍ସାର। ଓକେ, ବାକି ସବୁ ଅପସନ୍ ମାନେ ନାଇଁ ହୁଏ। ବୁଝିଲା କି ନି? ତାପରେ ଦେଖ, ଡିଫରେନ୍ସ ବୁଝିହେଲା। ତ ପିଲେ, ନେକ୍ସଟ ପଢ଼ମା ଆମେ ସିମେଟ୍ରିକ୍ ଡିଫରେନ୍ସ। ସିମେଟ୍ରିକ୍ ଡିଫରେନ୍ସ ବୋଇଲେ ହେଲା ପିଲେ, ଆମେ ଯେନ୍ A difference B ପଢ଼ିଛୁଁ ଆଉ B difference A ପଢ଼ିଛୁଁ, ଇ ଦୁହିଟାକେ ଗୁଟେ ନେ ୟୁନିୟନ କରିଦେଲେ ହେଇଯିବା ଆମର ସିମେଟ୍ରିକ୍ ଡିଫରେନ୍ସ। କାଣା ହେଇବା? Symmetric difference. A difference B ଖଣ୍ଡକେ ଆଉ B difference A ର ଖଣ୍ଡଟାକେ ଦୁଇଟାକେ ଗୁଟେ ନେ ମିଶେଇ ଦେଲେ ସେଟା ହଉଛେ ସିମେଟ୍ରିକ୍ ଡିଫରେନ୍ସ। ତ ପିଲେ, ସିମେଟ୍ରିକ୍ ଡିଫରେନ୍ସକେ ଓଡ଼ିଆରେ ସାମଞ୍ଜସ୍ୟ ଅନ୍ତର ବୋଲି କହେସନ୍। A delta B, symmetric difference କେନ୍ତି ଲେଖସନ୍? A delta B ଲେଖସନ୍। ଓକେ, ତ A delta B ର ଫର୍ମୁଲା କାଣା? A delta B ର ଯୁଡ଼େ ଫର୍ମୁଲା ଅଛେ। ଗୁଟେ ହେଲା A difference B union B difference A। First ବୁଝିହେଲା ଯେ A difference B ଆଉ B difference A ର ୟୁନିୟନକେ ଆମେ A delta B ବୋଲି କହେମା। ଦୁଇ ନମ୍ବର ହେଲା A delta B equal to A union B difference A intersection B। ଆମେ A union B ରୁ A intersection B ଖଣ୍ଡଟାକେ କାଟିଦେଲେ ବି ଆମକୁ A delta B ବାହାରି ପଡ଼ବା। ତ ଏଟାକେ ଆମେ ଭେନ୍ ଡାଇଗ୍ରାମରେ ବୁଝମା। ଦେଖ, ଭେନ୍ ଡାଇଗ୍ରାମରେ ବୁଝମା ଏଟାକେ। ଯୁଡ଼େ ଫର୍ମୁଲା ପାଇଲା A delta B ର। ଦେଖ, ଏଟା ଗୁଟେ A set ହେ, ଏଟା ଗୁଟେ B set ହେ। ତ ପିଲେ ଦେଖ, A delta B ବୋଇଲେ କାଣା? ଇ A difference B ପାର୍ଟଟା ଆଉ ସିଆଡ଼ର B difference A ପାର୍ଟଟା, ଇ ଦୁଇଟାର ୟୁନିୟନକେ କହେମା A delta B। ଇଟା କାଣା ହେଇଗଲା ବର୍ତ୍ତମାନ? A delta B। A delta B ବୁଝିହେଲା ଯେ A difference B union B difference A। ଏଟାକେ ଆଉ ଗୁଟେ ମେଥଡ ବୁଝିଲେ, ଦେଖ, A union B ପହଲା ଦେଇଛେ। A union B ବୋଇଲେ କାଣା? A union B ବୋଇଲେ ଟୋଟାଲଟା। ତ A union B ରୁ ଯଦି ଆମେ A intersection B ପାର୍ଟଟାକେ, ଇ ମଝାର ପାର୍ଟଟାକେ ଯଦି ଆମେ କାଁ କର୍ମା, କାଟିଦେମା, ତ କାଣା ହେଇଯିବା? ବାକି ସବୁ ଦୁହି ପାର୍ଟ ରହିଯିବା। ତ କାଣା ହେଇଯିବା ଆମର ଫାଇନାଲ ଭେନ୍ ଡାଇଗ୍ରାମଟା? ଭେନ୍ ଡାଇଗ୍ରାମଟା ହେଇଯିବା, ଇ ଏତ୍କି ପାର୍ଟ ହେଇଯିବା ଆମର A delta B। ହେଇଯିବା କି ନାଇଁ କହ? A union B ରୁ ଆମେ ଯେତେବେଳେ A delta B ଟିକର କାଟିଦେଲା, ତ ଏଇଟା ହେଇଗଲା A delta B। କାଣା ହେଇଗଲା? A delta B। ତ ବୁଝିହେଲା ଦୁଇ ଫର୍ମୁଲା? A delta B ହେଲା A difference B union B difference A କହିପାର, କିମ୍ବା A delta B K A union B minus A intersection B କହିପାର। ଓକେ, ଦୁଇ ଫର୍ମୁଲା ବୁଝିହେଲା। ତାରପରେ ନେକ୍ସଟ ଦେଖ, ଭେନ୍ ଡାଇଗ୍ରାମରେ କଟା ହେଇଯିବି, ଇଟା ହେଇଯିବା ଭେନ୍ ଡାଇଗ୍ରାମ ତାର। A difference B ପାର୍ଟଟା ରହେବା, B difference A ପାର୍ଟଟା ରହେବା, ଦୁଇ ଜଣଙ୍କର ୟୁନିୟନକେ କହେମା ଆମେ କାଁ ବୋଲି କହେମା? A delta B। Okay, ଏକ୍ସାମ୍ପଲଟେ କର୍ମା। ଦେଖ ପିଲେ, A set ଦେଲା 1 2 3, B set ଦେଲା 2 3 4। ତ ଆମକୁ ପହଲା କାଣା, ଆମକୁ A delta B ମାଗିଛେ, A delta B କେତେ ରିପ୍ରେଜେଣ୍ଟ କର ବୋଲଛେ। ତ A delta B କାଢ଼ବାର୍ ଲାଗି ଆମକୁ କାଣା କାଣା ଦରକାର? ଯୁଡ଼େ ଜିନିଷ ଦରକାର, ଗୁଟେ ହେଲା A difference B ଆଉ ଗୁଟେ ହେଲା B difference A। ତ ଫାର୍ଷ୍ଟ ଆଗୋ ଆମେ A difference B କାଢ଼ମା ରେ ପିଲେ। A difference B କାଣା ହେବା? A difference B ବୋଇଲେ କାଣା? A ର କେନ୍ ଉପାଦାନ B ରେ ନାଇନ? A ର କେନ୍ ଉପାଦାନ B ରେ ନାଇନ? ଦେଖ, ଆଗୋ କମନ୍ ଏଲିମେଣ୍ଟ କାଣା କାଣା? ଦେଖ, 2 ଆର୍ 3 ଦୁହି ସେଟ୍ରେ ଅଛନ୍। ଦେଖ, 2 ଆଉ 3 ଦୁହି ସେଟ୍ରେ ଅଛନ୍। ତ A difference B ବୋଇଲେ କାଣା? A ର କେନ୍ ଉପାଦାନ B ରେ ନାଇନ? ତ ଆନ୍ସର ହେଇଯିବା 1। A ର 1 ଉପାଦାନଟା B ରେ ନାଇନ। ସୋ A difference B 1 ହେଲା। ଠିକ୍ ସେନ୍ତା B difference A କାଣା ହେଇଯିବା? B difference A ହେଇଯିବା, B ର କେନ୍ ଉପାଦାନ A ରେ ନାଇନ? ପିଲେ ଦେଖ, B ର 4 ଉପାଦାନଟା A ରେ ନାଇନ, ଖାଲି B ରେ ଅଛେ। ସୋ ସୋ B difference A କାଣା ହେଇଯିବା? 4 ହେଇଯିବା। ତାରପରେ ଆମେ କାଁ କର୍ମା? A difference B R B difference A K formula ପକାମା, ୟୁନିୟନ କରିଦେଲେ କାଣା ହେଇଯିବା? A delta B ବାହାରି ପଡ଼ବା। ସୋ 1 ଲେଖଲା A difference B, B difference A 4 ଲେଖଲା, ୟୁନିୟନ କରିଦେଲେ 1 ଆଉ 4। ୟୁନିୟନ ବେଲେ କାଣା? ୟୁନିୟନ ବେଲେ ସବୁ ଉପାଦାନକେ ଆମେ ଲେଖସୁଁ, 1 ଆଉ 4 ସମକୁ ଲେଖବାଟା ହଉଛେ A union B। ତ ବୁଝି ହେଲା, A delta B କେତେ ବାହାରଲା? ଫାଇନାଲ ଆନ୍ସର 1, 4 ବାହାରଲା। ତାପରେ ଦେଖ, ଆଉ ଗୁଟେ କ୍ୱେଶ୍ଚିନ୍ ପଢ଼ମା। କ୍ୱେଶ୍ଚିନ୍ ନମ୍ବର 1 କାଁ ବଏଲା? If A delta B equal to A, ଯଦି A delta B ର ଭ୍ୟାଲୁ A set ହେଲା, ଯଦି A delta B equal to A ହେଲା, which statement is true? ଦେଖ, ଭଲସେ ବୁଝ, A delta B କେତେବେଲେ A set ହେବା? A delta B କେତେବେଲେ A set ହେବା? ତ ଆମେ A delta B ର ଫର୍ମୁଲା କାଣା ଜାନିଛୁଁ? A delta B ର ଫର୍ମୁଲା ହେଲା A difference B union B difference A। ତ ଇ ଜିନିଷଟା କେତେବେଲେ A set answer ଆସବା ବୋଲିଛେ। ଦେଖ, ପହଲା କଣ୍ଡିସନ, ଯଦି B set FI ହେଇଯିବା, କାଣା ହେଇପାରେ ବୋଲେ? ଇ B ସେଟ୍ଟା ଯଦି ଆମର ଫାଇ ହେଇଯିବା, ତ A difference FI କାଣା ହେବା? A difference FI ହେଇଯିବା, ଆନ୍ସର A ହେଇଯିବା, ହଁ କି ନାଇଁ? ଆର୍ ଯଦି B ଟା ଇନେ ବି ହେନ୍ତା B କେ ଯଦି ଫାଇ ସେଟ୍ ନେମା, ଫାଇ ଡିଫରେନ୍ସ A କାଣା ହେଇଯିବା? ଫାଇ ହେଇଯିବା। ତ A difference FI ହେଇଯିବା A, A ର ଉପାଦାନ ଫାଇରେ ନାଇଁନ, A ହେବା। ଆର୍ ଫାଇ ଡିଫରେନ୍ସ A ବେଲେ ଫାଇ ହେବା। ତ ଦୁଇଟାକେ ଫେନ୍ ୟୁନିୟନ କରିଦେଲେ କାଣା ହେଇଯିବା? A union FI ହେଇଯିବା A। କାଣା ହେଇଯିବା? A। ବୁଝି ହଉଛେ? ତ ଆମର A delta B equal to A ହେଇପାରବା କି ନାଇଁ, ଯଦି ଆମେ B କେ ଫାଇ ନେଇଯିମା? ସୋ ଆନ୍ସର ହେଇଯିବା ଅପସନ୍ ନମ୍ବର A। B set କେ ଆମେ ଯଦି ଫାଇ ନେଇଯିମା, ତ A difference B ଟା, A difference ଫାଇଟା A answer ଆଏବା, ଆର୍ B difference ଏଟା ଯେନ୍ଟା କି ଫାଇ ଡିଫରେନ୍ସ A ହେଇଯିବା, ସେଟା ଫାଇ ଆସବା। ତାପରେ A ଆର୍ ଫାଇର ୟୁନିୟନ କଲେ A set ଆସବା। ସୋ A delta B କେ A କରବା ଲାଗି ଆମକୁ B ସେଟ୍ଟାକେ ଫାଇ ନେବାକେ ପଡ଼ବା। ବୁଝି ହଉଛେ? ତାରପରେ ପଢ଼ମା ଆଉ ଗୁଟେ topic, complement of a set। ଗୁଟେ ସେଟ୍ର କମ୍ପ୍ଲିମେଣ୍ଟ କାଣା ଯେ ପଢ଼ମା। ତାରପରେ କାଣା ପଢ଼ମା? କମ୍ପ୍ଲିମେଣ୍ଟ ଅଫ୍ ଏ ସେଟ୍ ପଢ଼ମା। କମ୍ପ୍ଲିମେଣ୍ଟ ବେଲେ କାଣା ରେ ପିଲେ? ପରିପୂରକ ସେଟ୍। କାଁ ସେଟ୍? ପରିପୂରକ ସେଟ୍। ପିଲେ ଦେଖ, ଗୁଟେ ସେଟ୍ର କମ୍ପ୍ଲିମେଣ୍ଟ କାଣା? ଦେଖ, ତାର ଯଦି ଡାଇଗ୍ରାମ କାଟମା, ଦେଖ, ଇଟା ହେଲା ବ୍ୟାପକ ସେଟ୍, ୟୁନିଭର୍ସାଲ ସେଟ୍, U। କାଁ ବୋଲମା? ୟୁନିଭର୍ସାଲ ସେଟ୍ ବେଲେ କାଣା ରେ ପିଲେ? U ଟା ହଉଛେ ୟୁନିଭର୍ସାଲ ସେଟ୍। ସେ ଭିତରେ ଆମେ ଗୁଟେ ସେଟ୍ଟେ ନେମା, ସେ ସେଟ୍ର ନାଁ ହଉଛେ କାଣା? A set. କାଏଁ ସେଟ୍? A set. ମୁଇଁ ଗୁଟେ ସେଟ୍ଟେ ନେଲି A set, ଆର୍ U ଟା ହେଲା କାଣା? ତାର ବ୍ୟାପକ ସେଟ୍। U ଟା କାଣା? ୟୁନିଭର୍ସାଲ ସେଟ୍ ବା ବ୍ୟାପକ ସେଟ୍। ମନେ ରଖ, U ଟା ହଉଛେ ୟୁନିଭର୍ସାଲ ସେଟ୍ ବା ବ୍ୟାପକ ସେଟ୍, A ଟା ହଉଛେ ଗୁଟେ ସେଟ୍ ଆଏ। ତ ଇତାର କମ୍ପ୍ଲିମେଣ୍ଟ କେନ୍ଟା ବା ପରିପୂରକ ସେଟ୍ କେନ୍ଟା? ପରିପୂରକ ସେଟ୍ଟା ପିଲେ ଦେଖ, ଆମେ ଇ U ର ଯଦି A ସେଟ୍ଟାକେ U ରୁ କାଟିଦେମା, ବାକି ଯେନ୍ ପୋର୍ସନଟା ରହୁଛେ ରେ ପିଲେ, ଇଟା ହଉଛେ କମ୍ପ୍ଲିମେଣ୍ଟ। କାଣା ଇଟା? ତାର ପରିପୂରକ ସେଟ୍। ଓକେ, ତ ଇ ପୋର୍ସନଟା କାଣା ହେଇଯିବା? A ଡ୍ୟାସ୍ ହେଇଯିବା। କାଣା ହେଇଯିବା? A ଡ୍ୟାସ୍ ଲେଖମା, ତାହାକେ ଆମେ ପରିପୂରକ ସେଟ୍ ବୋଲି କହେମା। ବୁଝିହେଲା? ତ ଗୁଟେ ସେଟ୍ A ଆର୍ ତାର ପରିପୂରକ ସେଟ୍ A ଡ୍ୟାସ୍ ମିଶିକିରି ବା ୟୁନିୟନ ହେଇକିରି କାଣା ବାହାରସି? ବ୍ୟାପକ ସେଟ୍ U ବାହାରସି। କାଣା ବାହାରସି? ବ୍ୟାପକ ସେଟ୍ U ବାହାରସି। ବୁଝିହେଲା? ତ ଦେଖ, ଫର୍ମୁଲା କାଣା ହେବା? ଯଦି ଗୁଟେ ୟୁନିଭର୍ସାଲ ସେଟ୍ U ନେଲା, the complement of a set A is dash, A ସେଟ୍ର କମ୍ପ୍ଲିମେଣ୍ଟ କାଣା ହେବା? A ଡ୍ୟାସ୍ ହେବା। A dash equal to U difference A। ଆମେ U set ରୁ A set କେ କାଟିଦେଲେ ଆମର୍ କମ୍ପ୍ଲିମେଣ୍ଟ ଅଫ୍ ଏ ସେଟ୍ ବାହାରି ପଡ଼ବା। ତ A ଡ୍ୟାସ୍ ଇକ୍ୱାଲ ଟୁ କାଣା ହେଲା? U difference A। ବୁଝି ହେଲା କି ନାଇଁ? ଓକେ। ତାପରେ ଦେଖ ପିଲେ, ତ ବୁଝି ହେଲା, U କାଣା ରେ ପିଲେ ଇନେ? U ଟା ହଉଛେ ବ୍ୟାପକ ସେଟ୍। U ଟା କାଣା ଇନେ? ବ୍ୟାପକ ସେଟ୍। A ଟା ହଉଛେ ଗୁଟେ ସେଟ୍ ଆଏ, ଆର୍ A ଡ୍ୟାସ୍ ଟା ହଉଛେ କାଣା? ତାର କମ୍ପ୍ଲିମେଣ୍ଟ ବା ପରିପୂରକ ସେଟ୍। କମ୍ପ୍ଲିମେଣ୍ଟ ବା ପରିପୂରକ ସେଟ୍। ଏକ୍ସାମ୍ପଲ୍ ଟେ ବୁଝମା। ଦେଖ, ଗୁଟେ ଏକ୍ସାମ୍ପଲ୍ ଦେଲା, U equal to 1 2 3 4, universal set ବା ବ୍ୟାପକ ସେଟ୍ ଦେଲା। ଗୁଟେ ସେଟ୍ ଟେ ଦେଲା 1 2, ତାର କମ୍ପ୍ଲିମେଣ୍ଟ ସେଟ୍ କାଢ଼ମା ବା ପରିପୂରକ ସେଟ୍ କାଢ଼ମା। A ଡ୍ୟାସ୍ ଇକ୍ୱାଲ ଟୁ କାଣା ହେବା? U difference A। ତ U set କେତେ? U set ହେଲା 1 2 3 4, 1 2 3 4। ଓକେ, ଡିଫରେନ୍ସ A set କାଣା? 1 ଆଉ 2। ତ କାଣା ହେଇଯିବା? U difference A ବେଲେ କାଣା? ପହେଲା ସେଟ୍ର କେନ୍ ଉପାଦାନ ସେକେଣ୍ଡ ସେଟ୍ରେ ନାଇଁନ, ସେଟା ହଉଛେ କାଣା? U difference A। ତ ଦେଖ, 1 2 ଅଛେ ସେ ପାଲେ, 3 4 ନାଇଁନ, ତ ଆନ୍ସର ହେଇଯିବା 3 ଆଉ 4। 3 4 ସେଟ୍ଟା U difference A ବାହାରଲା। ଓକେ, ତ ତାର କମ୍ପ୍ଲିମେଣ୍ଟ କିଏ ହେଲା? 3 4 ହେଲା। କାଣା ହେଲା? 3 4। ଭେନ୍ ଡାଇଗ୍ରାମରେ ଟିକେ ବୁଝିଦେମା। ଦେଖ, ଆମର ବ୍ୟାପକ ସେଟ୍ଟା କାଣା? ଏଟା ଗୁଟେ ବ୍ୟାପକ ସେଟ୍। ଓକେ, ଏଟା ଗୁଟେ ସେଟ୍, A ସେଟ୍ଟା ହଉଛେ ସେଟ୍। A ସେଟ୍ରେ କାଣା କାଣା ଅଛନ୍? 1 ଆଉ 2 ଅଛନ୍, ଏଟା A set ହେ। ଓକେ, ଆର୍ ଏଟା ହେଲା କାଣା? ୟୁନିଭର୍ସାଲ ସେଟ୍ ହେ। ତ U ସେଟ୍ରେ କାଣା କାଣା ଅଛନ୍? 1 2 3 4 ସବୁ ଅଛନ୍। ତ ଆମର କମ୍ପ୍ଲିମେଣ୍ଟରେ କାଣା ଆସି ଯାଉଛେ? କମ୍ପ୍ଲିମେଣ୍ଟରେ ଇ ପୋର୍ସନଟା ଆସୁଛେ, ଖାଲି ବାହାରର ପୋର୍ସନଟା ଆସି ଯାଉଛେ। ତ 3 4 ହେଲା ଆନ୍ସର। କାଣା ହେଲା? 3 4ଟା ଖାଲି ଆମର ହେ କମ୍ପ୍ଲିମେଣ୍ଟ ସେଟ୍ରେ ଆସିଗଲା। ସୋ 3 ଆଉ 4 ହେଲା। କାଣା ହେଲା? 3 ଆଉ 4 ହେଲା। ବୁଝି ହେଲା କି ନାଇଁ? ଆଉ ଗୁଟେ କ୍ୱେଶ୍ଚିନ୍ ପଢ଼ମା। ଯଦି ୟୁନିଭର୍ସାଲ ସେଟ୍ଟା R ହେଲା, ରିଏଲ ସେଟ୍ ହେଲା, ତ ତାର କମ୍ପ୍ଲିମେଣ୍ଟ, ଇ ସେଟ୍ର କମ୍ପ୍ଲିମେଣ୍ଟ କେତେ ହେବା ବୋଇଲେ? ପହେଲା ଆଗ ଇ ସେଟ୍ଟା କାଣା? 0ରୁ ବଡ଼ ଆଉ 0 ସହିତ ସମାନ ବୋଲି ଗୁଟେ ସେଟ୍ ଦେଇଛେ। ଗୁଟେ ସେଟ୍ଟେ ଦେଇଛେ, ଯେନ୍ କି x ଟା 0 ହେବା ଆର୍ 0ରୁ ବଡ଼ ହେବା। ତ 0 ଆର୍ 0ରୁ ବଡ଼ ବୋଇଲେ କାଣା? ସେଟ୍ଟା ଲେଖିଦେମା ପହେଲା। A set equal to କାଣା ଦେଲା? 0 1 2 3। ଆମେ ଜାଣିଛୁ କଣ୍ଡିସନ କାଣା? x greater than equal to 0। x ର ଭ୍ୟାଲୁଟା 0 ସହିତ ସମାନ, ନା ହେଲେ 0ରୁ ବଡ଼ ଆଏ। ତ 0 1 2 3 4 ନେଲା। ଦେଖ, 0 କେ ବି ନେଇଛେ ଆର୍ ତାନୁ ବଡ଼ ସଂଖ୍ୟା ମାନେ 1 2 3 4 ବି ନେଇଛେ। ଗୁଟେ ସେଟ୍ ଲେଖଲା। ଯେତେବେଲେ ତାର କମ୍ପ୍ଲିମେଣ୍ଟ କାଢ଼ିଦେଲା, ଇଣ୍ଡେକ୍ସ କାଢ଼ମା, ତ କାଁ କର୍ମା? ଆମର ରିଏଲ ନମ୍ବରରୁ କାଟିଦେମା ବୋଇଲେ R difference A set କର୍ମା, R ରୁ 0, 1, 2, 3 କେ କାଟିଦେମା, ତ କାଣା ହେଇଯିବା? 0 ରୁ ଲେସ୍ ଦେନ୍ ନମ୍ବର ମାନେ ସବୁ ନାଇଁ ଆସି? ରିଏଲ ସେଟ୍ ରୁ ଯେତେବେଲେ ଆମେ ଇ ସେଟ୍ଟାକେ କାଟିଦେମା, ତ କାଣା ଆସିଯିବା? ଆମର 0 ରୁ ତଲେ ସଂଖ୍ୟା ମାନେ ଆସିଯିବା ଖାଲି। କାଣା ହେଇଯିବା? x such that x less than 0 ହେଇଯିବା। ତ ଆନ୍ସର ହେଇଯିବା ଅପସନ୍ ନମ୍ବର B। ବୁଝିପାରିଲ କି ନାଇଁ? ରିଏଲ ସେଟ୍ରେ ସବୁ ସଂଖ୍ୟା ଥିବେ, 0 ବି ଥିବା, 0 ରୁ ବଡ଼ଟା ବି ଥିବା, ସାନଟା ବି ଥିବା। ଯେତେବେଲେ ଆମେ ସେଥିରୁ ଆମର A ସେଟ୍କେ କାଟି ଦଉଛୁ, A ସେଟ୍ରେ କାଣା ରହୁଛନ୍? A ସେଟ୍ରେ 0 ଆଉ ଯେ 0 ରୁ ବଡ଼ ସଂଖ୍ୟା ମାନେ ରହୁଛନ୍। ତ R real set ରୁ ସେ A ସେଟ୍କେ କାଟିଦେଲେ 0 ରୁ ସାନ ସଂଖ୍ୟା ମାନେ ପଲେଇ ଆସବେ। ସୋ x less than 0 ସେଟ୍ଟା ଆସବା। ସୋ କାଣା ଆସିଯିବା? x less than 0 ସେଟ୍ଟା ଆସିଯିବା। ବୁଝିହେଲା? ତ ଆନ୍ସର ହେଇଯିବା ଅପସନ୍ ନମ୍ବର B। ତ ପିଲେ, ଇଟା ଥିଲା ଆଜି ଆମେ ପଢ଼ଲା କାଣା? ଡିଫରେନ୍ସ, ସିମେଟ୍ରିକ୍ ଡିଫରେନ୍ସ ଆଉ କମ୍ପ୍ଲିମେଣ୍ଟ ଅଫ୍ ଏ ସେଟ୍ ପଢ଼ଲା। ଯଦି ଆପଣମାନଙ୍କୁ ଭିଡ଼ିଓ ଭଲ ଲାଗିଥିବା, ଆପଣମାନଙ୍କ ଲାଗି ନିହାତି ହେଲ୍ପଫୁଲ୍ ହେଇଥିବା, ତେବେ ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରି ରଖୁନ୍, ତଦ୍ୱାରା କି ସିଲାବସ୍ ୱାଇଜ୍, ଟପିକ୍ ୱାଇଜ୍ ଆପଣ ଗୁଟେ ପରେ ଗୁଟେ ଏନ୍ତା ଏଜୁକେସନାଲ୍ ଭିଡ଼ିଓ ଗୁଡ଼ାକ ପଢ଼ିପାରିବେ, ଦେଖିପାରିବେ। ଓକେ, ତ ଦେଖାମା ନେକ୍ସଟ ଭିଡ଼ିଓରେ ପିଲେ। ଜୟ ଜଗନ୍ନାଥ ପିଲାମାନେ।